ኦሪት ዘፀአት ምዕራፍ 17። ወአንሥኡ ትዕይንቶሙ ኵሉ ውሉደ እስራኤል እምገዳም ዘሲን በበትዕይንቶሙ በቃለ እግዚአብሔር ወበጽሑ ኀበ ራፌድ ወአልቦ ህየ ማይ ዘይሰትዩ። ወግእዝዎ ሕዝብ ለሙሴ ወይቤልዎ ሀበነ ማየ ዘንሰቲ። ወይቤሎሙ ሙሴ ምንተ ትግዕዙ ኪያየ ወታሜክርዎ ለእግዚአብሔር። ወጸምኡ በህየ ሕዝብ ማየ ወአንጐርጐሩ ዲበ ሙሴ ወይቤልዎ ለምንት አውፃእከነ እምግብፅ ከመ ትቅትለነ ምስለ ውሉድነ ወምስለ እንስሳነ በጽምእ። ወጸርሐ ሙሴ ኀበ እግዚአብሔር ወይቤ ሚ እግበሮ ለዝ ሕዝብ ንስቲተ ክመ ተርፎሙ ወይወግሩኒ በእብን። ወይቤሎ እግዚአብሔር ለሙሴ ሑር ቅድሜሆሙ ለሕዝብ ወንሣእ ምስሌከ መላህክተ ሕዝብ ወበትረከ ዘቦቱ ዘበትከ ፈለገ ጽብጥ በእዴከ። ወትመጽእ ለፌ ኀበ አነ እቀውም መንገለ ኰኵሕ ዘኮሬብ ወትዘብጦ ለኰኵሕ ወይወፅእ እምውስቴቱ ማይ ወይስተዩ ሕዝብ። ወገብረ ሙሴ በከመ አዘዞ እግዚአብሔር በቅድሜሆሙ ለደቂቀ እስራኤል ወሰመዮ ለውእቱ መካን ፍና መንሱት ወጋእዝ በእንተ ግእዘት ዘግእዝዎ ውሉደ እስራኤል ወአመከሩ ፈጣሬ ኵሉ ወይቤሉ ለእመ ሀሎ እግዚአብሔር ምስሌነ ወለእመ ኢሀሎ። ወመጽኡ አማሌቅ ከመ ይትቃተሉ ምስለ እስራኤል በራፌድ። ወይቤሎ ሙሴ ለኢያሱ ኅረይ ለከ ዕደወ ወፃእ ወተአኀዞሙ ለአማሌቅ ጌሠመ ወናሁ አነ እቀውም ዲበ ርእሰ ወግር ወበትር ዘእግዚአብሔር ውስተ እዴየ። ወገብረ ኢያሱ በከመ አዘዞ ሙሴ ወተራከቦሙ ለአማሌቅ ወሙሴ ወአሮን ወሆር ዐርጉ ውስተ ርእሰ ወግር። ወሶበ ያነሥእ ሙሴ እዴሁ ይትቤፅዑ አማሌቅ ወሶበ የዐጽብ ሙሴ ያወርድ እዴሁ ወይትቤፅዑ እስራኤል። ወእደዊሁ ለሙሴ ክቡዳት ወአንበሩ ሎቱ እብነ ወነበረ ላዕሌሁ። ወአሮን ወሆር ይጸውሩ እዴሁ ለሙሴ አሐዱ በለፌ ወአሐዱ በለፌ ወቆማ እደዊሁ ለሙሴ ርቡባቲሆን እስከ ዕርበተ ፀሐይ። ወሜጦሙ ኢያሱ ለአማሌቅ ምስለ ሕዝቡ ወቀተሎሙ በሐጺን። ወይቤሎ እግዚአብሔር ለሙሴ ጸሐፎ ለዝ ተዝካር ወአይድዖ ለኢያሱ ድምሳሴ እደመስሶሙ ለአማሌቅ እምታሕተ ሰማይ። ወአሕነጸ ሙሴ ምሥዋዐ ለእግዚአብሔር ወሰመዮ ስሞ መምሕፃን ወይቤ እስመ በእድ ኅብእት ይጸብኦሙ እግዚአብሔር ለአማሌቅ ለዘመደ ዘመድ።